गोटे गाड़ी जगह ट्रक ना ट्रैक्टर हाँ है जो सिपुन आगु भल आखु देखिकी बाहर कर मामा पाई एरा आलू मु भी आलू छात ऊपर नगई मोर तो एंतिया गछ होइछि वाओ वाह गाँव रे होती लाइफ सहर टा लाइफ लेस लाइफ ना कौन डाक कटा चलती केते लोक लगी परिवा कोठ जो होची देखिया एका जा चल चल आगे परिवा ना आमर नुह जार है टमाटो हरिया से संध्या बेला पई का आनी छि रिजर्व अब गला बेलु को एपटे जो बाट देखिन से और घर देख चाली टाइम पळे हम जाई पळे हां हां तिनु हम मनिंग तिनु जोगु हां हमें जाई थले को मन पूरा बाहर करता देखे कोटा भेट होइतला हम हम स्कूल में नतला हां हां आ जा एरा का मुग ना बिरी ए धन अछि बिरी छै हां हां जा खाइ जा किछ कथा नै आखु एति घर को नबा हां ना एइ बळे एइटा नदी बंध कोन एइटा ना दूर तारो नदी बंध से आगे बंध देखाउ हां हां नदी ता तो आउरी बहुत बात हां दरकार नै एइटी जा दीदी टमाटो एटा से जाओ आगु जा दिन दिन लागि पर एटा टमाटो टमाटो ए अवस्था मोर तो छात ऊपर तो एमती फूल होची एमती गोटे गोटे करे माने एतळु टमाटो बाहर जिया कथा ना हां टमाटो एमती काई के जानी पछे लगा है कि शीत नाही कि कोन के मन्ने बा केतरा नाम तमा दिया अबे मूर्ख तो हानि के ए रस उडा बाहर जाउची देबी नै गया गज मूर्ख वाओ ए टमाटो कियारी रो बासना अलगा आलू कियारी रो बासना अलगा हला मूला कियारी रो बासना अलगा एटा हम गाँ बिल ना को ए सब भाग निया है बोधे कि आमर के आमर से आखु कियाटा आमर आखु कियारी कहते नहीं आखु कियारी आइलु मूर्ख आइलु करा मु भांगी देबी नि आखु आंठू धेरे हाँ हाँ चोपा छड़े था चोपा छड़े भांगी था खाइबो केमदी मु तो खाया पिया भूली जाइले खाई देखे खाई देखेलु खाई देखा दे दो खा खाई के देखा केंद खांदे है दे छड़े दे मुडी के बाय लाउना हमके ओडा कोन गोटे बेली भौणी हां गोटे बेली बड़ भौणी कह आउडा हाथी था ए तो आगे आ गोटे बड़ भौणी अछि ना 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 तो मामा ये सुनो मामुन देलु अरे ये कहला नमी कहला पिता शाग आउ जहा सब शाग नई पठार मिलिबो जदि न आनिबो भी बुद्धि ता घरे पुरी देबिनी हेले मु तो पिता शाग को देखियो पाउनी आ ऊपर गा देखिया कखारु आ काकुड़ी ना कोन पांडे दे हे रे एबा काकुड़ी काकुड़ी हेबा कखारु भीतर काकुड़ न गाई काकुड़ी काई हेबा नौ नोटे हेने काई हे हे सिब्रा ओ एटा ही खाए भल लागे नेबी हां तोळीबी हां लो आरो कोनता वाह सेमतिया काकुड़ी खाई बढ़िया खा ना ना
कौन रूम देखेला हड्डी ढाबा ଆଉ କଣ ହड्डी ढाबा ने नो ଦେଖିବି ଯଦି ପାଇବି ଆଜି କଣ କରିବ ଦେଖିଆ କରି ପିତା ଶାଗ ଧରିକି ଏଇ ଯୋଉଡାକ କଣ ଏଗୁଡାକ ଏଇ ଶାଗ ଗୁଡାକ ଗଇଛ ନା କଣ ଆଉ ବଥୁଆ ଶାଗ ଇଏ ବଥୁଆ ଶାଗ ବାବା ଟିକେ ମୁଁ କୋଉଠି ଧରିବି ଏଟାକୁ ବି ତ ଖାଆନ୍ତି ନା ଖାଉ ସେତିକି ଖାଉ ଏଗୁଡା କଣ ନେଇ ଆସିଥିଲେ ହେଇଥାନ୍ତା ବ୍ୟାଗ ଫ୍ୟାଗ ବ୍ୟାଗ ଆରେ କି ବଳିଲା ହଉଟା ଆକୁ ମାନେ ଦେଖନ୍ତୁ ଆଖୁ ଖିଆ ହଉଛି ବଇଁଶୀ ବଜା ହଉଛି ମୁଁ ଜାଣିପାରୁନି ଏତେ କାମୁଡୁନୁ କାମୁଡି ଖଣ୍ଡେ ବାହାର କରି ତା ଦେହରୁ ସେ ଆଖୁଟାକୁ ତଳେ ଥୁଅ ହଁ ସେମିତି ବାହାର କରିବୁ ହଉନି ଦେ ମତେ ମୁଁ କରିବି ହଁ ବାସ୍ ହେଲା ଆଉ କଣ ହବନି ପୁଣି ହଁ ଏଇଟା ଥୁଅ ତଳେ ଥୁଅ ଆଜ୍ଞା ଏଇଟା ଏମିତି ଖାଆନ୍ତି ଦାନ୍ତ ଷ୍ଟ୍ରଙ୍ଗ ଅଛି ଚଳିବ ତଥାପି ବଳ କଷିବାକୁ ପଡୁଛି ଗଣ୍ଠି କାମ ନୁହଁ ହେଲା ହେଲା ବିରି ବିରି କେତେ ବଢିଆ ସୁନ୍ଦର ଭାବରେ କାକୁଡି ଗଛ ଗୁଡା ହେଇଛି ଦେଖିଲୁ ବାବାରେ ଦିଗନ୍ତ ବିସ୍ତାରୀ କେତେ କାକୁଡି ଗଛ ଦେଖୁନୁ ଏବେ ଏଗୁଡା ସବୁ କାକୁଡି ଗଛ ପୁରା କାକୁଡି ପୁରା କଖାରୁ କଣ ବି ମୂର୍ଖ କଖାରୁ ଫୁଲ ଇଏ ସବୁ କଖାରୁ ଫୁଲ ହେଇଟି କାକୁଡି ଫୁଲ ବା ଏକା ଭଳିଆ ହଁ ପତ୍ର ଏକା ଭଳିଆ ଏଇଟା କଣ ବିନ୍ ପେନ୍ସିଲ ବିନ୍ ଏଗୁଡା ନା ହଁ ମୋର ବି ନଟା ବିନ୍ ନଗେଇଛି ମୁଁ ନା ଛାତରେ ନଗେଇଥିଲି ମୁଁ ପାଖାପାଖି 30 କିଲୋ ପରେ ଖାଇଛି ଛାତରେ ପିତା ଶାଗ ଏଥିରେ ଅଛି ବା ହଁ ସେ ନାନୀ କହିଛି ନବା ପାଇଁ କହିଛି ପିତା ଶାଗ ନେଇକି ଆସିବୁ ନହେଲେ ଘରେ ପୁରେଇ ଦେବିନି ଥିଲେ ତ ଏଗୁଡ଼ା ମୁଁ ଯାହାକୁ ଉପାଡୁଛି ପିତା ଶାଗ ତି ହଁ ହେଇ ଦେଖ ନେ କେତେ ବଡ ମୁଣ୍ଡାଟା ଗୋଟା ହେଇଛି ନେଇଯିବି କେତେ ଖାଉଛନ୍ତି ଖାଆନ୍ତୁ ମୋ ବୋଉର ପେଟ ଭଲ ଥିଲେ ମୋ ବୋଉ କହିଥାନ୍ତା ସାବି ବି କହିଥାନ୍ତା କେତେ ଶାଗ ଶିପୁନୁ ବ୍ୟାଗ ଆଣ କାଟିକି ଦେବା
ଏଗୁଡ଼ା କ'ଣ ସବୁ ବିନ୍ ପେନ୍ସିଲ୍ ବିନ୍ ମୋର ରାଇକିଆ ବିନ୍ ପେନ୍ସିଲ୍ କଖାରୁ ଦେ କଖାରୁ ହେଉଛି ଏଇଟା କଖାରୁ ପତ୍ର କାକୁଡ଼ି ପତ୍ର କେମିତି ତୋର ସେମ୍ ହେଲା ଛୋଟିଆ ଛୋଟିଆ ବଡ଼ ବଡ଼ ଛୋଟିଆ ଛୋଟିଆ ବଡ଼ ବଡ଼ ଗଇଛ ଗଇଛ କଖାରୁ ଫୁଲ ହେଇଛି ଆଜ୍ଞା ଖାଆନ୍ତିନି ଆକୁ ଦେଖା ଏବେ ବଢ଼ିଆ କଷିଟା ହେଇଛି ଏଠି ହେଇଛି ସକାଳୁ ସେଠୁଟା ବଢ଼ିଆ କଷ୍ଟ ହେଇଛି ସକାଳୁ ଆସିଲେ ଫୁଲ ଯାକ ଫୁଟିଥିବ ବଢ଼ିଆ ଦେଖାଯାଉଥିବ ନା ଉପରକୁ ଉଠିଥିବ ଏବେ ମଉଳି ଗଲାଣି ବନ୍ଦ କର ସର୍ଟରେ ବି ଦେଖା ମଝିରେ ମଝିରେ କେତେବେଳେ ସର୍ଟ ନେଇଯାଉଛି ଘାସ କୋଉଠି କାଟିବେ କେତେଟା ଗାଈ ନା ମଇଁଷି ଗୋଟେ ବନ୍ଧା ହେଇନି ସେଇ ଖାଉଛି ମଉସା ଖୁସି ହେଇଯିବେ ଶାଗ ଦେଖିଲେ ନାରାୟଣ ମଉସା ଏଇଆକୁ କିଣିକିରି ଖାଉଛନ୍ତି ଲୋକ ବହୁତ ହେଲା ସେଠି ଗଲା ମା ପାଖରେ ବସିଲା ଯାଇକି ଅନେଇଲା ମାନେ ଗାଈ ଖାଉଛନ୍ତି ଗାଈକି ଲକ୍ଷ୍ୟ କଲା ଗାଈକି ଲକ୍ଷ୍ୟ କରି କରି ମୁହଁ ନଗେଇଦେଲା ଘାସ ଦିହରେ ହେଲା କହିଲା ସିଏ କେମିତି ତା ପାଟିରେ କେମିତି ଘାସ ଆଉଛି ମୋ ପାଟିରେ କାହିଁ ଘାସ ଆଇଲାନି ଆରେ ଗାଈ ଯେମିତି ଘାସଟାକୁ ତଳୁ ଯିବ ଦେହରେ ତାର ବୁଲେଇକି ଯେମିତି ଆଣେ ସାବି ଦେଇ ଗାଈକି ଅନେଇକିରି ଘାସକୁ ମାନେ ମୁହଁ ଲଗେଇଦେଲା ଘାସ ଦେହରେ ମୋ ପାଟିରେ କାହିଁ ଘାସ ଆଇଲାନି ସେଠୁ ପାଳ ଭୂତ କଷି ଅଛି କଳା କଖାରୁ କଷି କଷି ହେଇଥିବ ନେଇକି ପୋଡ଼ିବ ଭାଜିବ ଯାହା କରିପାରିବ ଏଇ ଦେଖା ଚପଲ ଏଇଟା ଗୋଟେ କଷି କାହା ବିଲ ହେଇଥିବ ନହେଲେ ପଚାରି ନେଇଯାନ୍ତି ଏଠି କଷି ହବ ଏ କଷି ଝଡ଼ିବାର ନାହିଁ ଆଉ ଗୋଟାଏ ଛିଡ଼େଇ ନେଇଯାଅ କ'ଣ ହବ ନାଇଁ ସବୁ ଫୁଲରେ କଷି ଅଛି କ'ଣ ଅଖିଆ ହଗୁଛି ଗୋଟେ ଛୁଆ ଭିଡିଓଟା ନିଅ କ'ଣ ଖାଲି ପେଟ ମତଲବ ଅଖିଆ ପେଟ ଅଖିଆ ପେଟ ଆମେ ବି ତ କହୁ ଆଉ କ'ଣ ଆଉ କିଏ କୁହେ ଜାଣିଛୁ ଯଦି ଢେଙ୍କାନାଳ କିଏ ଜାଣେ ଏଇଟା ହଉଛି ଆମ ଗାଁର ନଈପଠା ତି ଆଉ କ'ଣ ଆଉ ଗୋଟେ କ'ଣ କହନ୍ତି ପାଳନ୍ଦା ଏଟାକୁ କହନ୍ତି ସବୁ ପ୍ରକାର ପନିପରିବା ଏଇଠି ଅଛି ସବୁ ପନିପରିବା ଦେଖିଆ ଆଖୁ ଛଡେଇଲି ଦେଖିଆ ମୁଁ ଯେମିତି ଛଡେଇଥିଲି ସେମିତି ଏ ମୁଣ୍ଡରୁ ସେ ମୁଣ୍ଡ ଆଉ ଆରମ୍ଭରୁ ଶେଷ ଯାଏ ଛଡେଇଦେଲି ତୁ ଗୋଟେ ପୁଅ ପିଲା କାହିଁ ଛଡଉନୁ ଟିକେ ଅଧିକା ନେଇକି ଯାଆନ୍ତେ ଛଡଉନୁ ଆଉ ସେମିତି ହେଲା ହଁ ବାସ୍ ହଁ ହେଲା ଆଉ କ'ଣ ଆଉ ଟିକେ ଏଟାକୁ ପ୍ରେସ୍ କର ହେଲାନି ପୁରା ସେ ଲାଷ୍ଟ ପର୍ଯ୍ୟନ୍ତ ପଳେଇଥାନ୍ତା ଟିକେ ଅଧିକା ନେଲେ ସେ ଛାଡିଯିବ ଅବଷ୍ଟାକଲ ତୋ ଦ୍ୱାରା ନୁହଁ ସମ୍ଭବ ଚାଲ
ये लाजकुड़ी लता छुईले झाउली पड़ुछि। वाव सांगे सांगे मौली जाउछि। आमर आखु कियारी केते आखु कटा है केते लोक भी काटुचंती। सिपुन आखु कहीं तोर आखु ट्रक आई भी नदा हो ना गोटा कियारी ट्रक ट्रैक्टर लोड करा हां ट्रक जाउ ना ट्रैक्टर जाउ दीटा कर जाउ ट्रक सब आखु फूल बोली मैं जान नथि कोडा हाँ आखु फूल बाइटा अणुखार भी एमतिया फूल जे अणुखा कहते मिठा नुहे एमती आखु गछ भाया किंतु मिठा नुहे से पाणिचिया आखु नदा है मिल के जीव आमरी आखु कियारे आखु एगुड़ा केते लोक गोटे ट्रैक्टर केते लोक तथापि रहिला रे आखु हां ट्रैक्टर जो ना आउतरा ट्रक जी को एमती जो आउर केते बस हेलो रा ये सब ताकू देबे खाया पे बा फिर कटाई ता थुआ है से कुटा सब दिया हबो ताकू एबे अंधार ले दिया हबो आ चलो आमे अंधार जाके रही परियानी जुंगर न जुंगर